ପାନି ଦେବାର କଥା। ଦେବାର କଥା। ହେଲେ ଗାଧଲା ବେଲେ ଗାଧି ସାରିଲେ କାହାଲା ପାନି ଦିଆଯାଏ। ସତ୍ କଥା। ହଁ, ହଁ। ବାବୁରେ। ଓ! କହିଦେମା ରେ ବାବୁରେ। ହଁ, ହଁ, ହଁ। ଆର୍ ଶୁଣ ଶୁଣ, ଆର୍ ସନ୍ଥ ଜନ ଦେଇ କରି ମନ। ଶୁଣ ଶୁଣ ସନ୍ଥ ଜନ ଦେଇ କରି ମନ। ଯାହା ପଚାରିଲେ ଆଜ୍ଞା କହିବି ବହନ। ବାବୁରେ, ଆଜ୍ଞାଙ୍କର ପ୍ରଶ୍ନ ଇନେ ରହେଲା ପିଲା। କାଣା ଅଛେ? କାଣା ଅଛେ? ଗାଧି ସାଇଲେ ସୂର୍ଯ୍ୟ ଦେବତାଙ୍କୁ କାହିଁକି ପାଣି ଦିଆଯାଏ? ପାଣି ଭିତରେ ରହିକରି ଫେର୍। ହଁ, ହଁ। ପାନିରୁ ବାହାରଲେ ଫେର୍ ନାଇଁ ହୁଏ। ହଁ। ତେଣୁକରି ସେ ଜଳ ମଧ୍ୟରେ ରହିକରି ଭଗବାନଙ୍କୁ କାହିଁକି ଦିଆଯାଏ? କାହିଁକି ଦିଆଯାଏ? ନାଇଁ କାଏଁ? ହଁ, ହଁ। ବାବୁ ଏ। ଓ! ଏ ବାବୁ। ହଁ, ହଁ। ଆର୍ ଯାହା ଅଳି କଲେ। ବାବୁରେ, ଓ! ବୈକୁଣ୍ଠପୁରରେ ହଁ, ହଁ। ଯେତେବେଲେ ସୂର୍ଯ୍ୟ ଦେବତା ଜନ୍ମ ହେଇଛନ୍, ବେଶ, ବେଶ। ତ ଭଗବାନଙ୍କୁ କହିଛନ୍, ଅଳି କରିଛନ୍ ବାବୁ। ହଁ, ହଁ, ହଁ। ସେଇ ସମୟରେ ଅଳି କରିଛନ୍। ବେଶ। ହେ ପ୍ରଭୁ, ହଁ, ହଁ। ଯେତେ ବି ଭଗବାନ ମାନେ ଅଛନ୍, ବେଶ, ବେଶ। ସମସ୍ତଙ୍କର ମର୍ତ୍ତ୍ୟପୁରେ ପୂଜା ପାଉଛନ୍। ପୂଜା ପାଉଛନ୍। ହେଲେ ଯେତେବେଲେ ସମସ୍ତେ ପୂଜା ପାଉଛନ୍ ବାବୁରେ, ବେଶ, ବେଶ, ବେଶ। ତାଙ୍କର ତିଥି ବାର ନେଇକରି, ହଁ, ହଁ। ହେଲେ ସୂର୍ଯ୍ୟ ଦେବତାଙ୍କର ପୂଜା କିଏ କରିଛେ? କିଏ କରିଛେ? କିହେ ନାଇଁ କରବା। ଆଚ୍ଛା, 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 ଆଚ୍ଛା। ହେଁ? ହଁ, ହଁ। ଆଜି ଶିବଙ୍କର ପୂଜା ଚାଲିଛେ। ଚାଲିଛେ। ହଁ, ହଁ, ହଁ। ନାଇଁ କେଁ? ହଁ, ହଁ। ବିଷ୍ଣୁ ପୂଜା ଚାଲିଛେ। ଚାଲିଛେ। ହେଁ? ହଁ, ହଁ। ସବୁ ଦେବତା ମାନଙ୍କର ପୂଜା ଚାଲିଛେ। ପୂଜା ଚାଲିଛେ। ହେଲେ ସୂର୍ଯ୍ୟ ଦେବତାଙ୍କର ପୂଜା ନାଇଁ ଚାଲି। ନାଇଁ ଚାଲି। ହେଲେ ସେଇ ସମୟରେ କହିଥିଲେ, ହଁ, ହଁ, ହଁ। ମୋର ପୂଜା ତ କେହି ନି କରନ୍, ମୁଇଁ ବି ତ ଜଣେ ଦେବତା। ଦେବତା। ହେଲେ ସେଇ ସମୟରେ ନିରାକାର ପୁରୁଷ କାଏଁ ବୋଲିଥିଲେ? କାଁ ବୋଇଲେ? ଆହେ ସୂର୍ଯ୍ୟ ଏବେ ଶୁଣ କହିବି ବହନ। ଆହେ ସୂର୍ଯ୍ୟ ଏବେ ଶୁଣ କହିବି ବହନ। ସ୍ନାନ ବେଳେ ଜଳଧାରେ ହେବ ତପ୍ତ ମଗ୍ନ। ସୂର୍ଯ୍ୟ ଦେବତା ଧର୍ମ ଦେବତା ବୋଲିକରି ବୋଲା ଯାଏସି ରେ ବାବୁ। ହଁ, ହଁ, ହଁ। ସେଇ ଧର୍ମ ଦେବତା ଏବଂ ସୂର୍ଯ୍ୟ ଦେବତା ବିଷ୍ଣୁଙ୍କ ଏବଂ ନିରାକାର ସ୍ୱାମୀ ପାଖେ ଅଳି କରିଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ସେ କହିଥିଲେ, ହଁ, ହଁ। ହେ ପ୍ରଭୁ, ହଁ, ହଁ। ନିରାକାର ସ୍ୱାମୀ, ବେଶ। ସମସ୍ତଙ୍କର ପୂଜା ହେଲା, ମୋର ପୂଜା ନାଇଁ ହେଲା। ନାଇଁ ହେଲା। ତେଣୁକରି ସେଇ ନିରାକାର ପୁରୁଷ କହିଥିଲେ, ବେଶ, ବେଶ। ତମେ ଅଲଗା ଅଲଗା ଟାଇମରେ ପୂଜା ନାଇଁ ପ। ହଁ, ହଁ। ଯେତେବେଲେ ସ୍ନାନ ଶୌଚ କରବେ ନର ନାରୀ ମାନେ, ବେଶ, ବେଶ। ସେଇ ସମୟରେ ତମକୁ ଯଦି ଜଳ ଧାରେ ଦେଲେ, ହେତ୍କିରେ ଶାନ୍ତି ହେବ ବୋଇଲେ। ହେତ୍କିରେ ଶାନ୍ତି ହେବ। ଆଚ୍ଛା, ଆଚ୍ଛା। ତେଣୁକରି ବାବୁରେ, ହଁ। ସୂର୍ଯ୍ୟ ଦେବତା କିଛିରେ ଶାନ୍ତି ନାଇଁ ହୁଅନ୍। ବେଶ, ବେଶ। ସୂର୍ଯ୍ୟ ଦେବତାକେ ଶାନ୍ତି କରବାର ଲାଗି ହେଲେ ହଁ, ହଁ, ହଁ। କେନ୍ଥିରେ ଶାନ୍ତି ହେବେ? ହେ ସ୍ନାନ ବେଳେ ଯଦି ଜଳ ଧାରେ ଏନ୍ତାକେ ଟେକି ଦେଇଛ, ବେଶ, ବେଶ। ହେଇ ସମୟରେ ସୂର୍ଯ୍ୟ ଦେବତା ଶାନ୍ତି ହେବେ। ଯଦି ଅଗ୍ନି ବି ଯଦି ହୁ ହୁ ହେଇକରି ଜଲି ଯାଉଥିବା, ବାବୁରେ। ଆର୍ ସେନେ ଜଳ ଟିକେ ପଡ଼ିଗଲେ ଅଗ୍ନି ଦେବତା ବି ଶାନ୍ତି। ଅଗ୍ନି ଦେବତା ବି ଶାନ୍ତି ହେଇଯାନ୍ତି। ବେଶ, ବେଶ। ଆର୍ ଯାହା ଜାଣିଥିଲି ଆଜ୍ଞା କହିଲି ବୁଝାଇ। ବ୍ରହ୍ମ ନିରୂପଣ ଗୀତା ଲେଖା ଅଛି। ଗୀତା ଦେଖିବେ, ହଁ, ହଁ, ହଁ। ସେଇ ଗୀତାରେ ପ୍ରମାଣ ଅଛେ। ବେଶ। ସୂର୍ଯ୍ୟ ଦେବତା କେନ୍ଥିରେ ଶାନ୍ତି ହେସନ୍? ହଁ, ହଁ। ହେ ଜଳ ଧାରାରେ ଶାନ୍ତି ହେସନ୍। ବେଶ, ବେଶ। ବାବୁରେ, ଦୂତୀ ତ ନାଇଁ ଆଇଲେ, ପିଲା କେନ୍ତା କର୍ମା ବୋଲୁଛ? ନାଇଁ ଆଇଲେ ଯେ। ଆଇବା, ଆସୁଥିବା। ହେନ୍ତା କେଁ? ତୁଇ ଯା। ମୁଇଁ ଯିମି। ତୁଇ ଯା ଯେ, ବାଟେ ସିଓର ଭେଟବୁ। ହେନ୍ତା କେଁ? ହଁ। ଭେଟମି ତ? ଅଟୋମେଟିକ ଭେଟବୁ। ଆର୍ ତୁଇ ଭେଟଲେ? କିଏ? ତୁଇ। ମୁଇଁ।